ଓଁ ଶ୍ରୀ ଶ୍ରୀ ମହାଦେବାୟ ନମଃ। ଭକ୍ତଗଣ, ମୁଁ ଶ୍ରୀ ରବୀନ୍ଦ୍ରନାଥ ସାହୁ ଆପଣଙ୍କ ସମ୍ମୁଖରେ ଶ୍ରୀ ଶ୍ରୀ ମହାଦେବଙ୍କର 108 ନାମ ପଠନ କରିବା ପାଇଁ ଯାଉଛି। ଆପଣ ଆପଣଙ୍କ ଠାକୁର ଘରେ ନିତ୍ୟ ମହାଦେବଙ୍କ ଶରଣରେ ପଡ଼ି 108 ନାମ ପଠନ କରନ୍ତୁ। ଠାକୁରଙ୍କ ନାମ ପଠନ କରିସାରିଲା ପରେ ଆପଣଙ୍କର ପିତୃପୁରୁଷଙ୍କୁ ପ୍ରଣାମ କରନ୍ତୁ, ଟିକେ ଧ୍ୟାନ କରନ୍ତୁ ଏବଂ ପ୍ରଣାମ କରନ୍ତୁ। ତାପରେ ମହାମନ୍ତ୍ର ନାମ ଜପ କରନ୍ତୁ। ଓଁ ଶ୍ରୀ ଶ୍ରୀ ମହାଦେବାୟ ନମଃ। ଓଁ ନମ ଶିବାୟ ନମଃ। ଓଁ ଲୋକନାଥାୟ ନମଃ। ଓଁ ଲିଙ୍ଗରାଜାୟ ନମଃ। ଓଁ ଚନ୍ଦ୍ରଶେଖରାୟ ନମଃ। ଓଁ ଆଖଣ୍ଡମଣୀଶ୍ୱରାୟ ନମଃ। ଓଁ ଲଡ଼ୁକେଶ୍ୱରାୟ ନମଃ। ଓଁ କେଦାରେଶ୍ୱରାୟ ନମଃ। ଓଁ ଲକ୍ଷେଶ୍ୱରାୟ ନମଃ। ଓଁ ଜଳେଶ୍ୱରାୟ ନମଃ। ଓଁ ନୀଳକଣ୍ଠେଶ୍ୱରାୟ ନମଃ। ଓଁ ଗର୍ଭେଶ୍ୱରାୟ ନମଃ। ଓଁ ଗୁମ୍ଫେଶ୍ୱରାୟ ନମଃ। ଓଁ କାନନେଶ୍ୱରାୟ ନମଃ। ଓଁ ତ୍ରମ୍ବେଶ୍ୱରାୟ ନମଃ। ଓଁ ନାଗେଶ୍ୱରାୟ ନମଃ। ଓଁ ପାତାଳେଶ୍ୱରାୟ ନମଃ। ଓଁ ଅମରନାଥାୟ ନମଃ। ଓଁ ମେଘେଶ୍ୱରାୟ ନମଃ। ଓଁ ଭୀମେଶ୍ୱରାୟ ନମଃ। ଓଁ ବରୁଣେଶ୍ୱରାୟ ନମଃ। ଓଁ ରଙ୍ଗେଶ୍ୱରାୟ ନମଃ। ଓଁ କପିଳନାଥାୟ ନମଃ। ଓଁ ବିଶ୍ୱନାଥାୟ ନମଃ। ଓଁ ଭାସ୍କରେଶ୍ୱରାୟ ନମଃ। ଓଁ ঈଶାନେଶ୍ୱରାୟ ନମଃ। ଓଁ ଅର୍କେଶ୍ୱରାୟ ନମଃ। ଓଁ ଭୈମେଶ୍ୱରାୟ ନମଃ। ଓଁ ତ୍ରିଲୋଚନାୟ ନମଃ। ଓଁ ଭସ୍ମାସୁରାୟ ନମଃ। ଓଁ ଜଟେଶ୍ୱରାୟ ନମଃ। ଓଁ ସିଦ୍ଧେଶ୍ୱରାୟ ନମଃ। ଓଁ ଭଦ୍ରେଶ୍ୱରାୟ ନମଃ। ଓଁ ବେଲେଶ୍ୱରାୟ ନମଃ। ଓଁ ମଲ୍କେଶ୍ୱରାୟ ନମଃ। ଓଁ ସର୍ପେଶ୍ୱରାୟ ନମଃ। ଓଁ ଧବଳେଶ୍ୱରାୟ ନମଃ। ଓଁ କପିଳେଶ୍ୱରାୟ ନମଃ। ଓଁ ବୈଦ୍ୟନାଥାୟ ନମଃ। ଓଁ ଦ୍ୱିତୀୟେଶ୍ୱରାୟ ନମଃ। ଓଁ ବୈଦ୍ୟେଶ୍ୱରାୟ ନମଃ। ଓଁ ମଣିଲିଙ୍ଗେଶ୍ୱରାୟ ନମଃ। ଓଁ ବାଲୁକେଶ୍ୱରାୟ ନମଃ। ଓଁ ମୁକ୍ତେଶ୍ୱରାୟ ନମଃ। ଓଁ ମଣିନାଗେଶ୍ୱରାୟ ନମଃ। ଓଁ ବିଘ୍ନେଶ୍ୱରାୟ ନମଃ। ଓଁ ସିଂହନାଥାୟ ନମଃ। ଓଁ ସୋମନାଥାୟ ନମଃ। ଓଁ ରାମନାଥାୟ ନମଃ। ଓଁ ପର୍ବତେଶ୍ୱରାୟ ନମଃ। ଓଁ ମେଘନାଥାୟ ନମଃ। ଓଁ ରାମେଶ୍ୱରାୟ ନମଃ। ଓଁ ଫୁଲେଶ୍ୱରାୟ ନମଃ। ଓଁ ଚମ୍ପେଶ୍ୱରାୟ ନମଃ। ଓଁ ବଟେଶ୍ୱରାୟ ନମଃ। ଓଁ ଅନ୍ଧକପିଳେଶ୍ୱରାୟ ନମଃ। ଓଁ କୁଶଳେଶ୍ୱରାୟ ନମଃ। ଓଁ ଲିଙ୍ଗେଶ୍ୱରାୟ ନମଃ। ଓଁ ଶଶିଶେଖରାୟ ନମଃ। ଓଁ ବାମଦେବାୟ ନମଃ। ଓଁ ବିରୂପାୟ ନମଃ। ଓଁ କର୍ପଦେବାୟ ନମଃ। ଓଁ ନୀଳଲୋହିତ ଦେବାୟ ନମଃ। ଓଁ ଶୂଳପାଣି ଦେବାୟ ନମଃ। ଓଁ ବିଷ୍ଣୁ ବଲ୍ଲଭ ଦେବାୟ ନମଃ। ଓଁ ଓଙ୍କାରେଶ୍ୱରାୟ ନମଃ। ଓଁ ଅମ୍ବିକାନାଥାୟ ନମଃ। ଓଁ ଶ୍ରୀକଣ୍ଠାୟ ନମଃ। ଓଁ ଭକ୍ତବତ୍ସଳାୟ ନମଃ। ଓଁ ଭବାୟ ନମଃ। ଓଁ ସର୍ବାୟ ନମଃ। ଓଁ ଲଲାଟକୋଷାୟ ନମଃ। ଓଁ ସ୍ଥିତିକଣ୍ଠାୟ ନମଃ। ଓଁ ଶିବପ୍ରିୟାୟ ନମଃ। ଓଁ ଉଗ୍ରାୟ ନମଃ। ଓଁ କପାଳିନେ ନମଃ। ଓଁ କାମରାୟ ନମଃ। ଓଁ ଗଙ୍ଗାଧରାୟ ନମଃ। ଓଁ ଭୀମାୟ ନମଃ। ଓଁ ପର୍ଶ୍ୱସ୍ଥାୟ ନମଃ। ଓଁ କୁଠରୀୟ ନମଃ। ଓଁ ତ୍ରିପୁରାନ୍ତକାୟ ନମଃ। ଓଁ ବୃଷକାୟ ନମଃ। ଓଁ ସ୍ମରମାରୟ ନମଃ। ଓଁ ତୈରମୃତାୟ ନମଃ। ଓଁ ପରମାତ୍ମା ନମଃ। ଓଁ ସର୍ବଜ୍ଞାନାୟ ନମଃ। ଓଁ ସୋମାୟ ନମଃ। ଓଁ ପଞ୍ଚଭକ୍ତାୟ ନମଃ। ଓଁ ସଦାଶିବ ନମଃ। ଓଁ ବୀରଭଦ୍ରାୟ ନମଃ। ଓଁ ଗଣନାଥାୟ ନମଃ। ଓଁ ଗିରିଶାୟ ନମଃ। ଓଁ ଭାର୍ଗାୟ ନମଃ। ଓଁ ଗିରିପ୍ରିୟା ନମଃ। ଓଁ ମହେଶ୍ୱରାୟ ନମଃ। ଓଁ ଭୂମ୍ୟକେଶାୟ ନମଃ। ଓଁ ଚାରବିକ୍ରମାୟ ନମଃ। ଓଁ ରୁଦ୍ରାୟ ନମଃ। ଓଁ ଭୂତପତାୟ ନମଃ। ଓଁ ଦିଗମ୍ବରାୟ ନମଃ। ଓଁ ସ୍ୱାତିକାୟ ନମଃ। ଓଁ ଅଜାୟ ନମଃ। ଓଁ ପଶୁପତାୟ ନମଃ। ଓଁ ହରାୟ ନମଃ। ଓଁ ପରମେଶ୍ୱରାୟ ନମଃ। ଓଁ ତାରକାୟ ନମଃ। ଓଁ ମୃତ୍ୟୁଞ୍ଜୟ ନମଃ। ଓଁ ଉତ୍ତରେଶ୍ୱର ମହାଦେବାୟ ନମଃ। ଇତି ଶ୍ରୀ ମହାଦେବଙ୍କ 108 ନମ ପଠନ। ହର ହର ମହାଦେବ କି ଜୟ। ମାତ୍ରା ହୁଅନ୍ତୁ ଯେତେ ଦୋଷ କ୍ଷମା କରିବେ ପିତବାସ। ସର୍ବେ ଭବନ୍ତୁ ସୁଖିନାଂ, ସର୍ବେ ସନ୍ତୁ ନିରାମୟା, ସର୍ବେ ଭଦ୍ରାଣୀ ପଶ୍ୟନ୍ତୁ, ମା କସ୍ୟ ଦୁଃଖ ଭାତ ଭାବେ। ହରେ କୃଷ୍ଣ ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। ଓଁ ନମଃ ଶିବାୟ ନମଃ।